ዲብ ህሌኩም ሰላማትና ቃድረት ከበቶ ሓይሳም ወሓይሳት መተንስየትና ምን እሊ እንዴ ትሌና አክባር ለሰዓት ግን ንቀድም እግልኩም ቱ። ከሰልፍ አርእስ አክባር። ኩልየት ዕሉም ማይ ነፍሐ 291 ደረሳይ በአወላይ ዲግሪ አድሐረት። እት ምዴርየት ዐዲ ቀይሕ በርናምጅ ሐርስ ዳርቃ ዘርእ ሽንራይ ወጂብ ዲብ 64 ሄክታር ዘርአ። ሄኖክ ብሉእምርሃን ዲባ ትገብእ ለአስመነት 24 ዱር ብድረ ዐጀላት ተዐወታ። ርኢስ ዶናልድ ትራምፕ ዲብ ተረብ ፈርያት እትሓድ አውሮፓ ወሜክሲኮ ወሱክ ጀማርክ ቀረረ። ፈረንሳ ወጀዚረት ኒው ካልዶንያ ዲብ ውፋቅ በጽሐያ። ወራታት ዐስከር አሜሪካ ወሰብ ሽርከታ ዲብ ሽብህ ጀዚረት ኮርያ ሰላም ወመስኩበት ለልሐምርግ ክምቱ ሸርሐ። አርእስ አክባር ታብዐኩም፣ አዜ ዲብ ተፋሲል አክባር እግል ንትዐዴ ቱ። ኩልየት ዕሉም ማይ ነፍሒ ማሌ 12 ጁላይ ዲበ ለሰርገለት 18ይት መናሰበት መድሐራታ፣ 148 በህለት 51 ምእታይት አዋልድ ለብዲቦም 271 ደረሳይ በአወላይ ዲግሪ አድሐረት። ለአድሐረው 64 ዕሉም አሕያእ፣ 80 ዕሉም ኬምያእ፣ 31 ዕሉም ምድር፣ 39 ዕሉም ሕሳብ፣ 31 ፊዚክስ፣ 46 ህዬ እሕሳእያት ዳርሳም ከአትመመው ቶም። ዐሚድ ናይለ ኩልየት ፕሮፌሰር ገብራይ አስገዶም ዲበ እግለ አስመዐ ከሊመት፣ ለዕልብ ለአድሐረው ምን ደዓም እብ 11 ምእታይት ምን ናይ ሰነት 2023 ህዬ እብ 20 ምእታይት ዛይድ ክምሰል ሀላ እት ሸሬሕ፣ ዲበ ሐልፈየ 17 ሰነት እብ ዓመት 4500 ደረሳይ እብ ዲፕሎማ ክምሰልሁመ አወላይ ወካልኣይ ዲግሪ ክምሰል ደሐረው ሸርሐ። ናይ ሕሽመት ጋሻይ ወዚር አርድ ማይ ድዋር አሰይድ ተስፋይ ገብረስላሴ እብ ተረቱ፣ ዲብ ለትፈናተ መጃላት ለልሰተት በርናምጅ ዐማር እብ ዋጅብ እግል ልሰርገል፣ ምን ቀዳምከ ዕልብ ቴክኖሎጂ ለተዐንደቃ መዋጥን ረበዮት አሳስያይ ክምሰልቱ ዲብ ለሐብር፣ ሕኩመት ኤረትርያ ለሰትቱ እንዴ ኢትትሐለል ጅህድ ወዴ እቱ ክምሰል ህሌት፣ እግል ሸዐብ ኤረትርያ ምን ሐግሌብ ወድብር ለባልሕ ተየልል ዐማር፣ ሰላም ወመስኩበት እግል ልትአከድ ክምቱ ወድሐ። ወኪል ለአድሐረው ህዬ ዲብ ኩሉ እበ እግሉ ረክበው ዕልም አካዳሚ ወእጅትማዕየት ዲብ ናይ ብሕተ ልግበአው መንበሮ ሽቁል ለሳድፎም መታክል እንዴ ተዐደው፣ ዝያድ ካድም እግል ልሰርግሎ ለቦምታ ንየት አከደው። ዲብ ምዴርየት ዐዲ ቀይሕ፣ እብ በርናምጅ ሐርስ ዳርቃሽ ዘርእ ሽንራይ ወጂብ 64 ሄክታር ዲቡ ዘርአ። እት መክተብ ሐርስ ለምዴርየት ወኪል ሐርስ ዳርቃ አሰይድ ተስፉ ጠዕመ ዲብ ሀበዩ ሸሬሕ፣ ዲብ እዳራት ደዋይሕ ማዕለውያ፣ ደርዓ፣ አውህኔ፣ መንደፈራ ወሐይነበ ለህለው 178 ሐረስታይ 32 ሄክታር ዘርእ ወጂብ ክምሰል ዘርአው ሐበራ። እብ በርናምጅ ሐርስ ዳርቃ ለልዘረእ ዘርእ ወጂብ እተይ ብርኩት እግል ዲብ ወቅት ሐጂር ለለአተ ክምሰልሁመ፣ ሕማም ወከሻፈት ማይ ለልክህል ሰበቱ ሐረስቶት እግል ልልሞዱ ወዲብ ሰነት ህዬ ሰለስ ዶል እግል ለአፍሩ ልትከደም እግሉ ክም ሀለ አትፋቀዳ። ዲብ ንቃጥ ማዕለውያ ወተከንዳዕ ለበርናምጅ ምነ መርሐው ሰብ ምህነት አሰይድ ተዐገስ ፍረዝጊ፣ ሐረስቶት ምን አግቡይ ዘርእ ጥሉቅ እንዴ ጀመለው፣ እብ ሴር እግል ልዝረው ወሽፍር ጠቢዐት እቡ እግል ልትናፍዖ መሓደራት ክምሰል ተሀየበዮም እንዴ ሸርሐ፣ እብ ማይ ሑድ ለልትሐዜ እተይ እግል ልትረከብ ልትከደም ክም ሀለ አብርሃ። ዲብ ደንጎበ አሰይድ ተዐገስ ዘርእ እንዴ ዘርአከ አስክ ለአተ ምን ሀረሞ ልግባእ ወብዕድ ሓጃት ሐረስቶት መታብዐት እግል ሊደው ዲቡ ወዲበ ልትረአ ዲቡ ወክድ ህዬ አጊድ ሰብ መቅደረት እግል ለሐብሮ ትፋና። እብ ጀህት ብዕደት ዲብ መርከዝ ሸትል ምዴርየት ዐዲ ቀይሕ ዱሉይ ለሀለ 12 ጅንስ ለብዲቡ 37 አልፍ ሸትል ዕጨይ እብ ፊራር ዐማር ደረሳ፣ አፍራድ መአሰሳት ደያናት ወመካትብ እዳራት ደዋይሕ እግል ልሸተል ክምሰልቱ ለትረከበት ሐብሬ ተአፍህም። እት ምዴርየት መልቂ ስካን 19 እዳረት ደዋይሕ እበ ነስአወ መባደረት እግረሕ ዓይላት ሹሀዳ እብ ኬዋ ተሐረሰ። ዲባ፣ ዲብ 61 ድገ ለገብአት ኬዋ፣ 4214 ጽምድ ወ5700 ነሐር አዳም ክምሰል ሻረካ፣ ወግራህ 871 ዓይለት ህዬ ክምሰል ተሐረሰ ምዴርየት አሰይድ ዘርአይ በርሄ አፍሀማ። መስኡል እዳረት ደዋይሕ አፈንተራ አሰይድ አስመሮም ገብረማርያም እብ ጀሀቱ፣ ሰዳይት ዲብ ደዋይሖም ለህለያ ዓይላት ሹሀዳ ሳልፋ ክምሰል ኢኮን እንዴ ሐበራ፣ ክእነ ለመስል ወራታት እብ ገበይ ንዝምት ወለፋይሐት እግል ለአተላሉ ክምሰልቶም አከዳ። እሊ ክእነ ዲብ እንቱ፣ መሻረከት ሸዐብ ከሌብ መቅበረት ሹሀዳ ሞልቂ እግል ልፍያሕ ገብእ ለሀለ ሽቁል ሰኒ ገይስ ክምሰል ሀለ ወኪል ኤሪና ሐበራ። እት ሐን መሕበር ሙሲቂን ኤረትርያ ለአሸቄ መርከዝ ስስዒት ሮብራት፣ መደት ስዕ ወሬሕ መጃላት ስስዒት፣ ሜርሒት ስስዒት ወኮሪዮግራፊ ለአድረሰዮም 36 አዋልድ አንሳት ለበዲቦም 60 ሻብ ዲብ ዮም 11 ጁላይ አድሐራ። ምህነት ስስዒት ምስል ዕልም አዳም፣ ዕልም ዐቅል፣ ተእሪክ ወዓዳት ወእጅትማዕየት ለአሸሬሕ ወለትገይስ ክምሰልተ እንዴ ሐበራ፣ እብ ብሑስ ወድራሳት ሐቆ ተሌት ህዬ እግል ትጠወር ለአትቀድር መጃል ዕሉም ዲብ እንተ እብ ኢፍሀም ለትፈናተ ተሐድያት መታክል ሳድፋ ክምሰል ጸንሐ ለአሸርሐ ለተእሂል ለሀበ ፈናን ካሕሳይ ገብረሂወት፣ ዲብ እሊ ወክድ እሊ ፈሀም ዲብ ለዐቢ መጽእ ክምሰል ሀላ አፍሀማ። ሀደፍለ ተእሂል ሸባብ እብ ገበይ ስስዒት፣ ዓዳት፣ እብ ሰዋልፍ ወምጅተማዕ ብንየት ክምሰልቱ ሸርሐ። ለደርሰው ምን ውሕዳት ቅዋት ድፋዕ ሸቃለ ለትፈናተያ መአሰሳት ወመደርሲን ረውዳት ወደረሰ ዲብ ገብኦ፣ ለእብ ፍዕል ወነዘር ለአተለ ተእሂል እብ ንየት ታመት ክምሰል ታብዐው ወለትአትናይት ፍገሪት ክምሰል ሰጀለው ዲብ ዓደት ሸርሐው። እሊ ክእነ ዲብ እንቱ፣ መሕበር ጸማይም ኤረትርያ ምስል ሰብ ሽርከቱ እንዴ ተዓወነ፣ አግቡይ ሸቅየት ነብራ ለአድረሰዮም 15 ነፈር ዲብ ዮም 12 ጁላይ ደሐረው። ለዲብ አግቡይ ሸቅየት ወቀደሞት ናይ ዐድነ ወእድንያ ጅንስ ነበሪት ወተድቢር ቤት ለአረከዘ ተእሂል ምስል መድረሰት ብስር እዴ ወአግቡይ ሸቅየት ነብረ መርሐበ እበ ገብአት መዓወነት ለአትነዘማቱ። እተ መናሰበት ክያጠት ለአደርሰው ልድሐሮ ዲብ ህለው ዕፌ ለበብስ ቀደማ። ከበር ርያደት። ሰለስ ሰነት አሰር ሕድ ሀርመ ብድረ ዐጀላት አፍሪቅያ ለገብአ ነፈር ናዲ አስታና ናይ ካዛኪስታን ኤሪትሪ ሄኖክ ሙሉብርሃን ዲበ ትገብእ ለአስመነት 24ይት ዱር ብድረ ማግኒፊሰንት ቄንጋይ እንዴ ተዐወተ፣ ፍሌንየት ቤጪ ወፍሌንየት አክደር እንዴ ለብሰ ተዐወተ። ሄኖክ ዲብላ ዲብ ሰማን መርሐለት 1323.7 ኪሎ ሜትር ለገልበበት ብድራ፣ ዲብ በሬመት ናይ 232.7 ኪሎ ሜትር ሱሳይ መርሐለት ዲብ ሓምሰይት መርሐለት ወካልአይት መርሐለት ህዬ ዲብ ካልአይት ወሳብዐይት መርሐለት ህዬ ሳልሳይ እንዴ ፈግረ ዕዉት ሀላ። ሄኖክ እግል ፍሌንየት ሐየት ስጋደት ዲባ ገብአት ብድራ፣ አሰር ወድ እስፓንያ ነፈር ናዲ ዩስካልቴል ጆን ኢጌሬ ወወድ ስዌስራ ነፈር ናዲ ሊኒንግ ስታር ሲሞን ፕላውድ ሳልሳይ ደረጀት ጻብጥ ሀላ። ዲብ እለ 21 ናዲ ለወከለው ዝያድ 120 መትባድረት ለሻረከው ዲበ ብድረ ኤረትርይን መርሃዊ ቅዱስ፣ ናትናኤል ብርሃኔ፣ ኤቨን የማኔ፣ መትከል እዮብ ወጴጥሮስ መንግስ ምስል አንድየቶም ሻረከው። እተ ሐልፈት ሰነት ዲበ ገብአት 23ይት ዙር ማግኒፊሰንት ቄንጋይ ሄኖክ ሙሉብርሃን ፍሌንየት አክደር ዲበ ዕዉት ክምሰል ዐለ ለልትዘከር ቱ። ከሓይሳም ወሓይሳት መታቅብላትና አክባር ቀበት ዐድ ዲብ እለ ታምም ሀለ። ሐቆለ መትዐደይት ዲብ አክባር ካርጅ ንትዐደ ብኩም። ምን አክባር ካርጅየ፣ ርኢስ ዶናልድ ትራምፕ ዲብ ተረፍ ፈርያት እትሓድ አውሮፓ ወሜክሲኮ 30 ምእታይት ወሱክ ጀማርክ ክምሰል ቀረራ፣ ዲብ ዮም 12 ጁላይ አትአመራ። እሊ ቀራር እሊ ምን ዮም 1 ኦገስት ዲብ ፍዕል ለልውዕል ክምሰልቱ ርኢስ ትራምፕ ዲብ ተዋስል እጅትማዒ ዲብ ነሽረዩ ክቱብ ሕቡር ሀላ። ክልኤ ለደውለት ህዬ ዲብ ዐዱ ምስዳር በሊስ ሐቆ ነስአያ ቅያስ ለጀማርክ እግል ልወስክ ክምሰልቱ ሐዘራ። እሊ ክእነ ዲብ እንቱ፣ ሜርሐት ወሰብ ሰልጠት ብዝሓት ድወል አውሮፓ ለርኢስ አሜሪካ ዶናልድ ትራምፕ ዲብ ተስዲር ፈርያት እትሓድ አውሮፓ ለቀረዩ ወሱክ ጀማርክ መቃወመቶም እንደ አስመዐው፣ ለእትሓድ ምን መሳልሑ እግል ልዳፍዕ ምስዳር በሊስ ክምሰል ነስአ አትፋቀደው። ርኢሰት መፎድየት እትሓድ አውሮፓ ኦርሳለ ቮን ደር ላየን፣ ለወሱክ ለጀማርክ ዲብ ክልኤ ለደውለት ለሀለ መአሰሳት ተጃረት ወመትነፍዐት ለለአዘ ክምሰልቱ ሐበረት። ለእትሓድ ለቀድየት እብ ህድግ ሐል እግል ትርከብ መዳላዩ ወመሰባሉ እንዴ ሸርሐት ርኢሰት ኦርሳላ፣ አትሐዛ ምን ገብእ ናይ በሊስ ምስዳር ክምሰል ነስእ ሐዘረት። ርኢሰት ሜክሲኮ ክላውድያ ሻንባም ምስዳር ሕኩመት አሜሪካ ክምሰል ትትቃወም እንዴ ሸርሐት፣ መዓወነት መንጠቀት እግል ትዕበ ትላኬት። ርኢስ ትራምፕ ዲብ ሐልፈያ አምዔላት ዲብ ካናዳ፣ ግብለት ኮርያ፣ ጃፓን ወብራዚል ለብዲበን ዝያድ 20 ደውለት ምን 20 እስክ 50 ምእታይት ለበጽሕ ወሱክ ጀማርክ ክምሰል ቀረረ ልዘከር። ፈረንሳ ወጀዚረት ኒው ካሊንዶንያ ለጀዚረት ዝያድ እዳረት ኖሰ ለተህይብ ታሪካይት ለትበህለት እትፋቅየት ዲበ በጽሐያ። እለ እትፋቅየት እለ ፍንጌ ወካይል ክልኤ ለአጅሀት ሐቆ ለገብአ ናይ 10 አምዕል ለአተላለ ህድግ ብጽሕት ህሌት። ለ13 ገጽ ለበ እትፋቅየት ለጀዚረት ዲብ ሐን ፈረንሳ ናይ ኖሰ ጅንስየት ወደውለት እግል ቲዴ ለአሰምሕ ምንማታ፣ ክመ ብዝሓም ውላደ ለልሐዝወ ሕርየት ታመት ለትከልእ ተ። ለእትፋቅየት ዲብ ወርሕ ፌብርዋሪ ስካን ጀዚረት ኒው ካሌንዶንያ ለመጅልስ ፈረንሳ እበ ሀበያ ሶት እግል ትሳደቅ ክምሰል ቀድር ሸርሐ። ዲብ ወርሕ ማዩ ሰነት 2024 ዲብለ እንክር ግብለት ምሒጥ ሰላም ለህሌት ጀዚረት ለገብአ ሕርያን፣ ዐደድለ ሶቶም ለሀበው ውላድ ፈረንሳ እግል ልዕቤ እብ መፎድየት ሕርያን ውቅል ፈረንሳ ሐቆ ለትቀደመ ይማም፣ ለበርናምጅ ሕቁቅ መዋጥኒን ለጀዚረት ለከይድ ክምሰልቱ ለሸርሐው መሴረት መቃወማት ክቡድ ክምሰል ሀረሰው ልትአመር። ወራታት ዐስከሪ አሜሪካ ወስብ ሸርከታ ዲብ ሽብህ ጀዚረት ኮርያ ሰላም ወአምን መንጠቀት ዲብ ብቆት ለካሬ ክምሰልቱ ወዚር ካርጅየት ሩስያ ሰርጌ ላቭሮቭ ዲብ ቅብለት ኮርያ ለወደያ ዝያረት ዲባ አትመማ ዲብ ወክድ ምስል ሰሐፊይን ዲበ ወደያ መቃበለት ሸርሐ። አሜሪካ ወግብለት ኮርያ ወጃፓን ወድያሁ ለህለያ ተድሪብ ሕበር ዲባ ወስክ መጽእ ለሀላ ክምሰልቱ እንዴ ሐበረ ወዚር ላቭሮቭ፣ እሊ ወራታት ዐስከሪ ምን ሽብህ ጀዚረት ኮርያ እንዴ ሐልፈ ሰላም ወአምን ቅብለት ምፍጋር ጸሓይ ኤስያ ለለሐምርግ ክምሰልቱ ሸርሐ። ወዚር ላቭሮቭ እብ ተውሳክ፣ ለዲብ መንጠቀት ኢንዶ ፓሲፊክ ብንየት ተሕትየት ሕልፍ ቅብለት አትላንቲክ እግል ትፍየሕ ገብእ ለሀለ ጀርቤታት ሰቀዩ። ድወል እብ ዐውል ብዕዳት ምስንዮት ወሸራከት እግል ልብናያ ክምሰል ኢወጅብ ህዬ ለወዚር እብ ተውሳክ ሸርሐ። አሜሪካ ወግብለት ኮርያ ወጃፓን ዲብ ዮም 11 ጁላይ ለዲብ ተዐቤ ትመጽእ ለህሌት ናይ ሰዋሪክ ነወዊ ፈርሀት ቅብለት ኮርያ እግል ልጋብሃ ክምሰልቱ ለሸርሐያሁ ተድሪብ ሕበር እብ ጥያራት ክምሰል ወደያ ላልትፋቀድ ቱ። ቅብለት ኮርያ ክም በሊስ ናይላ እብ ግብለት ኮርያ ወአሜሪካ ለገብአ ሀላ ተድሪብ ሕበር ትሉሉይ ድወል ለልትዐዴ ሚሳይላት ለብዲቡ ተድሪብ ወደ ክምሰል ጸንሐት ተቃሪር ለአፍህም። ከሓይሳም ወሓይሳት መታቅብለትና ለአስክ ለቱብዓም ዐልኩም አክባር ቱ። አርእስ አክባር እንዴ ደገምና ክንሳረሕ ምንኩም። ኩልየት ዕሉም ማይ ነፍሒ 291 ደረሳይ በአወላይ ዲግሪ አድሐረት። እት ምዴርየት ዐዲ ቀይሕ እብ በርናምጅ ሐርስ ዳርቃ ዘርእ ሽንራይ ወጂብ ዲብ 64 ሄክታር ዘርአ። እት ምዴርየት ዐዲ ዲብ ሄኖክ ምሉእ ብርሃን ዲባ ገብአት ለዓለም አስመኖት 24 ብድረ ዐጀላት ተዐወታ። ርኢስ ዶናልድ ትራምፕ ዲብ ተረፍ ፈርያት እትሓድ አውሮፓ ወሜክሲኮ ወሱክ ጀማርክ ቀረረ። ፈረንሳ ወጀዚረት ኒው ካሌዶንያ እትፋቅ ወደያ። ወወራታት ዐስከሪ አሜሪካ ወሰብ ሽርከታ ዲብ ሽብህ ጀዚረት ኮርያ ሰላም ወመስኩበት ለለሐምርግ ክምሰልቱ ትሸርሐ። ከሓይሳም ወሓይሳት መታቅብላትና ለእግል ዮም ዱሉይ ዐለ አክባር እትለ ታምም ሀላ። ምስል ለተሌ በራምጅነ ወቅት በኪት ንተምነ እግልኩም።